ပရိသတ်များအားလုံးပဲမင်္ဂလာပါရှင်ကျမတို့ရဲ့ Train Entertainment ကနေကြိုဆိုလိုက်ပါတယ်ကျမတို့ဒီနေ့တင်ဆက်ပေးမှာကတော့မိဘသားများထက်ယာရုကုန်မှတ်နေကြတဲ့တက်မတော်သားများအတွက်ရည်ရွယ်ပြီးဆောင်းပါးလေးပုဒ်ကိုတင်ဆက်ပေးကြပါရှင်ငါသားစစ်သားကြီးကိုပြောပေးပါငါသားကြီးမင်းတို့တက်မတော်ကအာနာသိမ့်လိုက်ပြီဆိုဟုတ်ကဲ့မဲမတမာမှုတွေကြောင့်ပါအဖေငါသားကြီးမင်းတို့စစ်တပ်အာဏာသိမ်းတာကိုလက်မခံနိုင်လို့လမ်းပေါ်ထွက်လာတဲ့ပြည်သူတွေကလည်းအများကြီးပါလား။ဟုတ်ကဲ့ NLD ပါတီကမြောက်ပေးနေလို့ပါအဖေ။ငါသားကြီးမင်းတို့စစ်တပ်ကဆန္ဒပြတဲ့ပြည်သူတွေကိုပြစ်ဒဏ်နေပြီဆို။ဟုတ်ကဲ့ကောင်းစေခြင်းလို့ပါအဖေ။ငါသားကြီးမင်းတို့စစ်တပ်ကနိုင်ငံခေါင်းဆောင်တွေဝင်ကြီးတွေဆရာဝန်တွေစာရေးဆရာတွေကျောင်းသားတွေကိုဖမ်းဆီးပြီးထောင်ချနေတယ်ဆို။ဟုတ်ကဲ့နိုင်ငံစူပူမှုဖြစ်အောင်လုပ်လို့ပါအဖေငါသားကြီးမင်းတို့ပြောတော့မဲမတမာမှုကြောင့်ဆိုဘာပုံမတွေတက်ပြီးဘာတွေလုပ်နေတာလဲဟုတ်ကဲ့ဖေနိုင်ငံကောင်းစားရေးအတွက်ပါငါသားကြီးကုံစည်းနှုံးတွေတက်ကုန်ပြီဟုတ်ကဲ့ဖေတက်မတော်ကတာဝန်ယူမှာပါငါသားကြီးပြည်သူ့ဘဝတွေမလုံခြုံတော့ဘူးဟုတ်ကဲ့ဖေတက်မတော်ကတာဝန်ယူမှာပါငါသားကြီးရွာတွေမိရှုဈေးတွေမိရှုနေဖြစ်နေပြီဟုတ်ကဲ့ဗေတက်မတော်ကတာဝန်ယူဆောင်ရွက်နေပါတယ်ငါသားကြီးအပြစ်မဲ့ပြည်သူတွေအသက်ခံနေရပြီဟုတ်ကဲ့ဗေတိုင်းရင်းသားစီလုံးညီညွတ်ရေးနဲ့တိုင်းပြည်အေဂျင့်တာယာရေးအတွက်တက်မတော်ကဒီဇိုင်းမတ်မတ်ဆောင်ရွက်နေပါတယ်ငါသားကြီးအဖေတို့တိုင်းပြည်တော့ပြက်ပြီးထင်ပါတယ်ကွာစိတ်ချပါအဖေကျွန်တော်တို့တက်မတော်ကအခေါင်အထည်ပေါ်နိုင်ရေးအတွက်စနစ်တကျဆောင်ရွက်နေပါတယ်ငါသားကြီးအဖေတို့ဒေသဘက်မတည်ငြိမ်တော့ဘူးစိတ်မပူပါနဲ့အဖေကျွန်တော်တို့တက်မတော်ကနိုင်ငံကောင်းမှုအတွက်လှုပ်ဆောင်နေတာပါ။အာဏာသိမ်းမှုဆယ်လပြည့်ပြီနောက်ငါသားကြီးရွာမီးရှို့ခံရပြီးရွာသားတွေအသက်ခံလိုက်ရတယ်။စိတ်ချပါဗေတက်မတော်ကတာဝန်ယူဆောင်ရွက်နေပါတယ်။အခုရေးနေတာမင်းအဖေမဟုတ်ဘူးကွ။မင်းအမေရဲ့မောင်မင်းအဖေကမင်းပထွေးစစ်တပ်ကတက်လို့တည်ပြီ။မင်းပထွေးစစ်တပ်ကပဲအားလုံးဆောင်ရွက်နေတာ။အလုံးစုံပျက်စီးရေးအတွက်မင်းတို့လိုဒူးမနာသားတွေကိုလက်တက်မွေးပြီးကို့မိဘကိုပြန်တတ်ခိုင်းနေတာကို့ရွာကိုမိရှုခိုင်းနေတာကို့ပြည်သူကိုပြန်တတ်ခိုင်းနေတာထမင်းကျွေးတဲ့လက်ကိုပြန်ကိုက်နေတဲ့ခွေးထက်မိုက်ရိုင်းနေတဲ့မင်းတို့လိုကောင်တွေကကို့မိဘနဲ့ကို့ဒေသတောင်မကာကွယ်နိုင်မဲနိုင်ငံတိုးတက်ရေးပြည်သူကောင်းစားရေးလိုအတန်ကောင်းဟစ်ပြီးအသက်ရှင်နေကြတာမရှက်ကြဘူးလားနိုင်ငံကိုကာကွယ်နေတာလားမအားလားနဲ့စစ်ဘိုလ်ချုပ်တွေကိုကာကွယ်နေတာလားပြည်သူအတွက်အသက်ပေးနေရတာလားပြည်သူကိုတတ်နိုင်ရည်အသက်ပေးနေရတာလားမစင်စားနိုင်မဲ့ထမင်းစားပြီးခွေချေးပါနေတဲ့မင်းတို့နိုင်ငံအတွက်ဒေသအတွက်မိသားစုအတွက်ပါကောင်းကျိုးမှမပေးတဲ့အပြင်ဒုက္ခပြန်ပေးနေတဲ့မင်းတို့လိုစစ်ကောင်စီတွေကိုတမလွန်ကမင်းတို့မိဘတွေအပြင်ဘယ်ပြည်သူကားမှခွင့်မလဘူးဆိုတာနားလည်ထားယနေ့အထိထီးနေဒီမသေးကိုယ်သေးတဲ့ငါသားစစ်သားကြီးကိုပျော်ပေးပါဆိုလို့ပျော်ပေးလိုက်တာဒါပဲစစ်သားကြီးရဲ့တမလွန်ရောက်သွားတဲ့အဖေအခုပြသထားတဲ့တပုံလေးကတော့ဆန္ဒပြပွဲတွေအစောပိုင်းတုန်းကစစ်ကောင်စီတပ်သားတွေရန်တမ်းပြစ်လို့ဖအေးတေသွားတဲ့အခါယာဒူးတိုးသွားတဲ့သားတယောက်ပဲဖြစ်ပါတယ်ဆက်လက်ပြီးဆရာဟန်နရီအောင်ရေးသားထားတဲ့ဆောင်းပါးလေးတပုံနဲ့တင်ဆက်ပေးပါမယ်ရှင်အညာဘက်ရွာတွေကစစ်ဘူစစ်သားဖြစ်နေကြတဲ့ကောင်တွေကိုပမာလူမျိုးစစ်စစ်သူတို့မိဘတွေကမင်းလဲမင်းလျှောက်ပါရွာကိုတော့ပြန်လာဖို့ရောင်လွတ်တောင်စိတ်မကူနဲ့ရွာပြန်လာတဲ့တနေ့ငါကိုယ်တိုင်မင်းကိုတပစ်မဲတဲ့စစ်ခွေးတွေဒုက္ခပေးတာခံနေရတဲ့ရွာတွေကအဖေတွေတော်တော်များများကဒီလိုတွေပြောနေကြပါပြီအထူးသဖြင့်စကိုင်းတိုင်းမကွေးတိုင်းအနောက်ချမ်းအထက်ပိုင်းချင်းမင်းနယ်ဘက်ကလူတွေရွာတွေကိုမီးရှို့ပစ်စည်းယူလူတွေကိုဖမ်းဆီးပြီးလူမဆန်စွာမီးရှို့တပ်ဖြတ်နေကြတဲ့မအားလာနဲ့စစ်ခွေးတွေကိုဘလောက်တောင်မှနာကြီးမုန်းဒီနေလဲဆိုတာဆက်လက်ပြီးနားဆင်ကြပါဒီနေ့မိတ်ဆွေတယောက်နဲ့တွေ့တွေ့လာတာသူကစကိုင်းတိုင်းဘက်ကရွာတရွာကလူဖြစ်နေတယ်ဒါနဲ့စကားစမြည်ပြောရင်သူပြောပြတာလေးဖောက်တယ်ပြန်ချပေးလိုက်မယ်သူကစကိုင်းဘက်ကဆိုပေမဲ့အထက်ပိုင်းတက်ပြီးလုပ်ငန်းလုပ်နေတာကြာလာနေပြီရွာမှာကသူမိဘဆွေမျိုးတွေပဲကြံနေခဲ့ကြတာအခုလူတွေဖြစ်လာတော့သူမိဘတွေကိုစိတ်မချလို့တော့ပြန်ခေါ်ရတယ်လေဖုန်းနဲ့ဆက်ပြီးခေါ်ရတော့ကြာပြီဘလို့မှခေါ်မရတော့လူကိုယ်တိုင်တော့ချော်ကောင်းမှရမယ်ဆိုပြီးသူလည်းအရေးစွန်ပြီးတော့ခေါ်တာပေါ့သူကြနေရတာကလည်းသူ့ရွာကလူတွေခမအိမ်မှာနေရတယ်မရှိပဲအမြဲပြေးနေရတယ်လို့ကြားသိရတာဆိုတော့နာမကောင်းတဲ့သူ့ဖြစ်ရဲ့ခြေထောက်မတန်တဲ့သူ့အမေရဲ့ကိုစိတ်ပူတာပေါ့လေဒါပေမဲ့သူ့ရွာကိုပြန်ရောက်တဲ့အချိန်မှာတော့တကယ်ကြီးကိုပြောင်းလဲနေရတွေ့ရတယ်သူတို့ရွာဆိုတာကမုံရွာနာမခစစ်ဌာနချုပ်နဲ့ဘလောက်မှတောင်ဝေးတာမဟုတ်ဘူး
ดาวิเม่สุดแต่อาณาจะลงว่าไม่ใช่หรอกแล้วหนูสูเลยเปลี่ยนใจเลยสุดแต่ก็ย้อนหน้ากลับเลยอาลงวันบีย่าย่าเล่นเนี่ยคู่กันจ้ะช่วยกันตัวลูกจีเนี่ยก็เลยรู้กับยี่จ้าเนี่ยลอยยาดามีบ่แต่ช่วยยาริมาสูจังบีมาสีเดียนเสียเสียมาเลือดเย่สีดน่าสาดเต็มวันเลือดจังชินีจ้าบีแล้วมีเอาเนี่ยมีลูกก็เปลี่ยนใจมีบ่แต่ลูกสาดเต็มวันเลือดเปลี่ยนใจนี่ได้กันเลยแต่เราไม่ใช่เรื่องยาริมาโมบ่ แต่เดี๋ยวไม่ได้แล้วในชีเดียวสวยเลยอะไรอยากก็สุดแต่ละชนิดพี่อาบุ๋มพิจารณาแล้วเว้ยแต่เราไม่ใช่เรื่องยาริบ่ดอกสุดแต่ก็ชิมช้าในรีบาบุแต่เนี่ยสกับยังเสียยังตู้เป็นเนี่ยมีกูชอบอีกคนละบ่ที่มาพี่นี่อะไรเอ็นยังมีอะไรจะนอนในไล่เขมีบ่มาสูนในเนี่ยโดดเดียบ่แต่เป็นแม่ตู้มีกับพี่เบียวเลยงารู้กับคู่มาพี่นี่อะไรอย่างงั้นสุดแต่ยังน่ารู้กันมีดีลูกมีพี่นี่เขียนอะไรกูดูมีพี่อ่านอะไรอ่ะ ตาแต่เงี้ยจริงเลยแต่ยังน่ารู้สิ่งต้องมันไล่ป่าอุนอเดลีงารู้อัตตะกันเอาแทนนี่ละงานเนี่ยเส้นเนี่ยบ่เลยเอาเลยตีมาสุรอคุติเลยมันสนุบแต่เป็นแม่กูสวยกูมีเนี่ยกูอยากกูอยากกูติดสาบบีบีอามารอเสียเสียกันมาเลยเลยตีมาดูเชื่อมากว่าแต่ยัวเราไม่ใช่สิ่งนั้นไม่เอาไว้สาดเอาจามเลยเลยตัวเป็นสุรเลยน่ากันเลยนี่แหละเพียงอัตตะจีรอตัดดีกันเลยไม่ได้ดีละ ย้อนเรื่องมาเมื่อเช้ายี่สิบมกุจันเนี่ยยี่ไม่รู้สินดาร์เอลูกพี่ตาดาวกูไม่บีสับยากว่าเนี่ยยี่เล็บสูงกันบีเมื่อเช้าเสมอลงนี่ร่าเลยตุ้ยมากันยี่บีอภัยไปตัวมันเลยสูงมาเมื่อเช้าตัวมียาบุเลยหูนี่ก็กูมาทารีมาลาสูงมาตุ้ยยาบีเอ๋หูตาเบลูสูรามิวแต่เนี่ยอภัยกูส่งจีบีบุเลยเอ็งนี่น่าจะเนี่ยกูมาทายาดีเลยแต่ไม่อภัยมิวตัวมันลาสูงลงว่าไปเลยไปรู้มาข้อมียาจาวอยากกับบาจีอัตเตอร์ชิเซนเนี่ยดูดีเลยตัวกับเพ
ลูกาตาอาจจะเสียตัวเรื่องไม่ใช่หรอกลุงเอริกามาเปลี่ยนเปลี่ยนองค์พระองค์ในโลกจะออกมางาก็เปลี่ยนไม่เปลี่ยนเนาะอู้องเปลี่ยนไปอธิคันสมาร์เลยนอกจากลุงเอริกาพี่ดีรักกันเลยอาเตียมาลูกวันเนียมาลูกบ่าวเองงาก็รอเสมาเก่งจมูกมองเนี่ยสักสุรากะมองเปลี่ยนไรเฟกูเปล่าละวะ เล่นลงในเส้นเนื้อลูกค่อยๆจาระบ่ปาเปียวเลยสุดาโอ้เนี่ยงารุ่นนี่เป็นตัวจาระเชื่อไปกับเก่าเนี่ยสบายเลยแต่เมื่อตุลูกมาพิจาระน่าเอาไปกับเล่นลงในเก่าเนี่ยที่เก่าเนี่ยก็สอดเทลายารมลาเลยปาลูรงก็ลุยบ้าสุดาโอ้ตุลูกจะส่งตัวตุลูกเส้นเนี่ยงารุ่นกูรังกันบีสกุยเรื่องก็สอยาระบ่เรื่องสบายยามาบีเลี้ยงกันอันยาดับมาจีรุยลูกอันนี้มูจีรุยเนี่ยสิ่งเด็ดเปลี่ยนแปลงในจังมูจีรุยบ้าเลย เลเทอร์ตอนนั้นไม่ใช่เลยงาดูการ์ดน่าสงบเส้นเนี่ยใกล้เคียงเลยใกล้ยาวาสิชาโก้ชามาฮิสุรามิวรีจีบ้าเบย์ยาสีลูกงาอพูพ่อว่ามาเจนมีมาสิตาโก้มงดีเนมูจีรีฮะเด็กเอโก้อันอ้อเสียบ้าเบย์เด็กเอโร่มีมาสิตาเยสิตาอุยเอ็มยาสุฮะอะไรอันยาดีตากาลูรีเอตาตมีสุยมิวมานมาดุยกับมีอาราบ้าอากูเชย์มาตากาสิบุสุยเมนแลมินชาวกว่ายูอาร์โร่เปียมลานะ เปลี่ยนอะไรไม่กูงาโกรันตั้งมาสูเรอพีรีอันยาจีพิลุนี่จะว่าบีสุดท้ายก็มวยลุเว้นตั้งใจลุตียาเรตุรีเรมาตุยยินตายยินอันยูสุรีปากงจาริกาตุรุยสุดจะเอาอมงตียาริฮะปลุมากูเทิงลุไม่อยากจะว่าบูตุเลนี่เปลี่ยนหลังแค่บีมาแค่ยังไม่สุยปูมุดียาเนี่ยจีโร่ดารีพิโอพี่บีตุไม่ก็ร้อ ตาตึงเองจริงแต่ยังได้รู้สิ่งเจ้าแม่ไล่ปัสสาวะเจ้าแม่มาเรียบสุรกับเชียงบุ้มก็ชาวบ้านยาวพายะงารุก็ยี่กูรีเวมลุเจ้าแม่เสียมลุบาบุลุพี่ตัดเลยแต่ลุสิ่งเดียวเปลี่ยนไปเลยอันยาตาจีรุยเลยลุเอ็นนี่เรื่องเล่นดีกว่าพี่สิเป็นอะไรไม่สวยอังเบย์หาเลิกกันมาบ้าเวแต่จังเอ็นยูจีสุยากะยาวนี่เรื่องวิรัยสาจูดีกว่าเจ้าวะมีมีเวปีเจ้าวะมีมีคลิปปีเจ้าวะ อ่างเบย์ไม่อยากเสียอาจารย์กูลงว่าไม่ใช่ปะไม่เอาไหนเนี่ยสิโอซูรีจริงดีจะชงเสียมีโอเคป่ะสิจิชูน่าสนใจแกจะเรียกทุกเวจีจูดินชิวารีจมารวยเชนเลียนั่งกันยืนในประเทศเซเว่นซาวยาจอมยามยานเนี่ยพูดเรื่องยาวยามยากูดินเสียไปต่อมาพิจารณาไล่เข็มสกไรลบีอาปีเกบูตังสูไลปีอาซีโนมิงลาชิโดนี่เลยกูปั้นใส่เนี่ยจะบาดิชิน